ܫܠܡܐ ܠܘܟܘܢ ܒܢܝ̈ ܐܘܡܬܝ، ܡܢܕܪܫ ܓܗܐ ܐܚܪܬܐ ܒܚܕܝܐ ܝܘܢ ܪܒܐ ܒܬܦܩܢ ܒܝܘܟܘܢ ܓܘ ܕܐܗܐ ܚܘܪܙܢ ܬܘܢܝܐ ܡܟܘܦܫܐ، ܘܐܝܬ ܠܝ ܗܝܒܝ ܡܢ ܐܠܗܐ ܩܕ ܡܨܝܢ ܡܨܘܝܢ ܘܚܝܠܘܟܘܢ. ܐܕܝܘܡ ܐܝܬ ܠܝ ܚܕܐ ܬܘܢܝܬܐ ܝܐܡܪܚ، ܚܩܝܬ ܝܐܡܪܚ، ܩܨܬ ܝܐܡܪܚ ܠܗ، ܡܢ ܒܚܫܒܢ ܓܝܘܪܓܝܣ ܒܢܝܡܝܢ. ܣܒܒ ܡܢ ܩܕܡ ܟܡܐ ܫܢ̈ܐ ܕܘܢ ܩܪܝܬܘ، ܒܚܫܒܢ ܐܘܢ ܝܠܗ ܕܝܠܗ ܟܬܝܒܐ. ܒܐܡܪܐ ܐܝܬ ܗܘܐ ܬܪܝ ܚܒܪ̈ܘܬܐ، ܚܕ ܝܘܡܐ ܥܒܕ ܠܗܘܢ ܬܓܒܪ ܩܕ ܐܣܩܝ ܠܨܝܕܐ ܕܕܒܐ. ܐܣܩܝ ܠܨܝܕܐ ܕܕܒܬ̈ܐ، ܝܘܡܐ ܕܬܠܓܐ، ܘܛܘܪ̈ܢܐ ܡܠܝܐ ܬܠܓܐ ܘܣܩ ܠܗܘܢ ܬܪܘܢܬܗ، ܒܐܘܪܚܐ ܫܘܪܐ ܠܗܘܢ ܗܡܙܘܡܐ ܡܢ ܐܘܕܠܐ. ܗܡܙܘܡܐ ܝܢܐ ܒܐܡܪܐ ܐܢ ܩܛܠܚ ܠܗ ܕܒܐ، ܓܠܕܗ ܒܙܒܢܚ ܠܗ ܒܚܕ ܗܕܟܐ. ܚܪܬܐ ܒܙܒܢܚ ܦܠܢ ܡܢܕܝ ܘܒܬ ܥܒܕܚ ܗܕܟܐ ܘܒܬ ܥܒܕܚ ܗܕܟܐ، ܘܐܢܝ ܒܪܚܫܐ ܝܢܐ ܒܐܘܪܚܐ ܘܗܡܙܘܡܐ ܝܢܐ ܒܣ ܕܡܘܕܝ ܒܬ ܥܒܕܝ ܐܢ ܩܛܠܝ ܠܗ ܕܒܐ. ܚܪܬܐ ܚܙܐ ܠܗܘܢ ܡܢ ܪܚܩܐ ܝܢܐ ܚܕ ܕܒܐ ܗܘܐ ܠܗ ܒܐܬܝܐ. ܐܢܝ ܡܢ ܙܕܘܥܬܗ ܚܕ ܡܢܗ ܫܪܚ ܠܗ ܒܚܕ ܐܝܠܢܐ. ܘܐܚܪܢܐ ܬܪܝܨܐ ܝܗܘܐ، ܠܐ ܡܨܐ ܠܗ ܐܣܩ ܠܐܝܠܢܐ، ܐܝܢܐ ܫܡܝܥܐ ܝܗܘܐ ܩܕ ܕܒܐ ܒܐܢܫܐ ܡܝܬܐ ܠܐ ܩܝܬܐ. ܕܡܟ ܠܗ ܚܘܬ ܐܝܠܢܐ ܘܡܘܡܝܬܐ ܠܗ ܓܢܗ. ܣܦܪܗ ܚܕܟܡܐ ܥܕܢܐ ܗܠ ܕܒܐ ܡܛܐ ܠܗ ܬܡܐ، ܐܬܐ ܠܗ ܡܘܡܝܚ ܠܗ ܒܕܗܘ ܕܝܗܘܐ ܕܡܝܟܐ ܚܘܬ ܐܝܠܢܐ ܘܚܫ ܠܗ. ܒܬܪ ܕܪܚܩ ܠܗ ܪܒܐ ܪܚܩܐ، ܗܘ ܕܝܗܘܐ ܠܐܝܠܢܐ ܨܠܐ ܠܗ. ܨܠܐ ܠܗ ܒܪܓܕܐ ܡܢ ܙܕܘܥܬܗ، ܐܬܐ ܠܗ ܩܘܪܒܐ ܐܡܝܪܗ ܩܐ ܕܝܗ، ܗܠܒܬ ܡܢ ܒܬܪ ܕܚܙܝܐ ܠܗ ܕܒܐ ܪܚܩ ܠܗ ܪܒܐ، ܐܡܝܪܗ ܩܐ ܚܒܪܗ: ܐܢܐ ܚܙܝܐ ܠܝ ܕܒܐ ܦܘܬܦܬ ܠܗ ܓܘ ܢܬܘܟ. ܡܘܪܝ ܡܘܕܝ ܐܡܝܪܗ. ܐܡܝܪܗ ܚܒܪܗ: ܩܡ ܝܗܒܐ ܠܝ ܬܪܝ ܢܨܝܚܬ̈ܐ. ܩܕܡܝܬܐ ܐܡܝܪܗ ܡܢ ܙܕܘܥܢܐ ܠܨܝܕܐ ܕܕܒܐ ܠܐ ܐܣܩܬ. ܕܬܪܝ، ܓܠܕܐ ܕܕܒܐ ܡܢ ܩܕܡ ܨܝܕܐ ܠܐ ܙܒܢܬ ܠܗ. ܘܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܝܐ ܬܘܢܝܬܐ ܟܪܝܬܐ، ܐܝܢܐ ܐܝܬ ܠܗ ܡܥܢܝܐ ܘܒܣܡܬܐ، ܘܐܕܝܐ ܐܢܐ ܒܩܪܝܢܘܟܘܢ ܚܕܟܡܐ ܓܪ̈ܓܐ ܡܢ ܟܬܒܐ ܕܡܠܐ ܢܨܪܐܠܕܝܢ. ܐܘܐ ܟܬܒܐ ܗܘܐ ܠܗ ܒܟܬܒܐ ܒܣ ܕܡܠܐ ܢܨܪܐܠܕܝܢ ܒܐܡܪܐ: ܐܗܐ ܡܠܐ ܝܗܘܐ ܥܪܒܝܐ ܡܢ ܡܕܝܢܬܐ ܕܢܓܦ. ܢܓܦ ܓܘ ܥܝܪܩ ܝܠܗ. ܡܢ ܚܕܐ ܩܒܝܠܐ ܓܘܪܬܐ ܒܫܡܐ ܕܐܠܩܪܪ. ܘܫܡܗ ܪܘܫܡܝܐ ܝܗܘܐ ܚܓܝ ܐܒܘ ܐܠܝܣܝܢ. ܐܝܢܐ ܐܢܐ ܩܪܝܬܘܢ ܚܕܐ ܓܗܐ ܡܢ ܓܘ ܚܕܐ ܡܓܠܬܐ ܦܠܝܛܬܐ ܡܢ ܓܙܐܝܪ. ܒܐܡܪܐ ܝܠܗ ܓܘ ܕܗܝ ܡܓܠܬܐ، ܐܘܐ ܝܗܘܐ ܡܠܐ ܢܨܪܢܝ ܐܠܕܝܢ. ܡܫܠܡܢ̈ܐ ܩܐ ܡܫܝܚܝ̈ܐ ܐܡܪܝ نصرانيين، ܝܗܘܐ ܡܢ ܡܫܝܚܐ ܡܢ ܢܨܪܬ. ܓܘ ܕܗܝ ܡܓܠܬܐ ܠܐ ܝܘܢ ܒܬܟܪܐ ܫܡܗ ܡܘܕܝ ܝܗܘܐ، ܐܝܢܐ ܡܢ ܓܙܐܝܪ ܝܗܘܐ ܦܠܝܛܬܐ. ܒܐܡܪܐ ܝܠܗ، ܐܘܐ ܡܠܐ ܟܪܣܛܝܢܐ ܝܗܘܐ ܘܡܘܫܠܡ ܠܗ ܓܘ ܡܕܝܢܬܐ ܕܢܓܦ. ܘܐܝܬ ܠܗ ܒܠܟܐ ܙܘܕܐ ܡܢ 30، ܐܢܐ 300 ܡܬܠܝܬ̈ܐ ܘܡܬܠ̈ܐ ܘܡܢܕܝܢ̈ܐ ܓܘ ܒܝܬ ܥܬܝܩ̈ܐ ܕܦܪܢܣܐ. ܐܝܓܗ ܠܐ ܝܕܥܢ ܐܚܪܢܐ، ܡܓܠܬܐ ܝܠܗ ܚܠܛܐ ܝܢ ܐܘܐ ܝܠܗ ܚܠܛܐ، ܠܐ ܝܕܥܢ. ܐܝܓܗ ܐܘܐ، ܐܢ ܚܕ ܐܢܫܐ ܝܗܘܐ ܪܒܐ ܗܘܢܢܐ ܘܦܪܡܝܢܐ، ܩܐ ܚܕܟܡܐ ܡܢ ܣܒܒ̈ܐ ܫܘܚܠܦܐ ܠܗ ܓܢܗ، ܥܒܝܕܐ ܠܗ ܓܢܗ ܐܝܟ ܫܝܕܢܐ. ܘܐܝܬ ܠܗ ܡܬܠ̈ܐ ܪܒܐ ܒܣܝܡ̈ܐ. ܚܕ ܡܢܗ ܝܠܗ ܐܝܐ. ܐܡܪܐ ܡܠܐ ܓܘ ܒܝܬ ܐܣܝܪ̈ܐ، ܝܥܢܝ ܓܘ ܕܘܣܬܚ. ܚܕ ܝܘܡܐ ܡܠܐ ܦܝܫܠܗ ܕܪܝܐ ܓܘ ܕܘܣܚ ܩܐ ܒܘܬ ܓܢܗ̈ܗ. ܚܕ ܡܢ ܕܘܣܚܟܝ̈ܐ ܒܘܩܪܗ ܡܢ ܡܠܐ: ܩܡܘܕܝ ܕܪܝܘܟ ܝܢܐ ܓܘ ܕܘܣܚ؟ ܡܠܐ ܐܡܝܪܗ: ܡܓܕ ܚܘܠܐ ܕܚܕ ܫܒܒܝ ܓܢܝܒܘܗ ܝܘܢ. ܪܫܐ ܕܗܘ ܚܘܠܐ ܦܝܫܐ ܝܘܢ ܕܪܝܐ ܓܘ ܕܘܣܚ. ܕܘܣܚܟܝ ܐܡܝܪܗ: ܡܠܐ، ܡܬܠܬܐ ܩܬܝ ܠܐ ܬܢܝ. ܒܪܫܐ ܕܚܕ ܚܘܠܐ ܐܢܫ̈ܐ ܠܐ ܕܪܝ ܠܗ ܓܘ ܕܘܣܚ. ܡܠܐ ܐܡܝܪܗ: ܡܓܕ ܗܡܢ ܥܠܝ، ܐܗܐ ܝܠܗ ܓܢܗܝ. ܐܚܟܝ ܪܫܐ ܕܚܘܠܐ ܦܝܫܐ ܝܘܢ ܕܪܝܐ ܠܐܟܐ. ܕܘܣܚܟܝ ܐܡܝܪܗ: ܐܗܐ ܗܝܟ ܠܐ ܗܘܝܐ. ܓܪܓ ܚܕ ܫܘܠܐ ܓܘܪܐ ܗܘܬ ܥܒܝܕܐ. ܡܠܐ ܡܘܪܡܐ ܠܗ ܐܡܝܪܗ ܩܐ ܕܘܣܚܟܝ: ܚܛܪܓܡ ܗܘܝ ܣܪܣܛܘܬܐ، ܒܐܡܪܐ ܝܘܢ ܩܐ ܕܝܘܟ، ܓܢܝܒܘܗ ܝܘܢ ܚܕ ܚܘܠܐ، ܐܝܢܐ ܗܘ ܪܫܐ ܐܚܪܢܐ ܐܣܝܪܐ ܗܘܐ ܒܩܕܠܐ ܕܚܕܐ ܬܒܝܠܬܐ. ܐܝܟܐ. ܐܝܟܐ ܐܚܪܬܐ ܝܠܗ. ܒܐܡܪܐ ܒܚܕ ܠܝܠܐ ܡܠܐ ܡܘܪܫܐ ܠܗ ܒܟܬܗ ܘܦܘܩܕܐ ܠܗ ܩܕ ܓܠܕܐ ܡܝܐ ܠܗ ܥܝܢܟ̈ܐ ܕܝܗ، ܥܝܢܟ̈ܐ ܝܥܢܝ مناظير ܝܢ glasses. ܐܝܢ ܓܠܕܘܬܐ ܚܫ ܠܗ ܘܡܘܝܐ ܠܗ ܩܐ ܕܝܗ. ܚܪܬܐ ܒܘܩܪܗ ܡܢܗ: ܒܐܗܐ ܠܝܠܐ ܩܡܘܕܝ ܝܢܐ ܥܝܢܟ̈ܐ؟ ܓܘܘܒ ܠܗ ܡܠܐ ܐܡܝܪܗ: ܚܕ ܚܠܡܐ ܪܒܐ ܒܣܝܡܐ ܒܚܙܝܐ ܝܘܢ ܗܘܐ، ܚܕܟܡܐ ܡܢ ܕܘܟܢ̈ܗ ܚܫܟܢ̈ܐ ܝܗܘܘ ܨܦܝܝ ܠܐ ܚܙܝܐ ܠܝ، ܘܒܥܐ ܠܝ ܥܝܢܟ̈ܐ ܕܡܬܒܢ ܠܗܘܢ ܟܠ ܚܕ ܕܘܟܬܐ ܕܚܙܢ ܠܗ. ܐܝܟܐ ܐܚܪܬܐ. ܡܠܐ ܒܘܩܪܗ ܡܢ ܒܟܬܗ: ܡܘܕܝ ܢܝܫܢܩܐ ܟܐ ܦܐܫ ܚܙܝܐ ܒܚܕ ܐܢܫܐ ܕܩܪܒܘܠܐ ܝܠܗ ܠܡܝܬܐ؟ ܓܘܘܒ ܠܗ ܒܟܬܗ ܘܐܡܝܪܗ: ܐܝܕܗ ܘܐܩܠܗ ܟܐ ܗܘܝ ܩܪܝܪ̈ܐ. ܚܕ ܝܘܡܐ ܪܒܐ ܩܪܬܐ ܝܗܘܐ، ܡܠܐ ܒܣܩܐ ܝܗܘܐ ܠܛܘܪܐ. ܡܢ ܩܪܬܐ ܐܝܕܬ̈ܗ ܘܐܩܠܬ̈ܗ ܩܪܝܪ̈ܐ ܝܗܘܘ. ܕܟܝܪܐ ܠܗ ܗܡܙܡܢ ܕܒܟܬܗ ܘܚܫܒ ܠܗ ܕܡܝܬܐ ܝܗܘܐ. ܕܡܟ ܠܗ ܬܚܘܬ ܚܕ ܟܐܦܐ ܐܝܟ ܡܝܬܐ، ܘܫܒܝܩ ܠܗ ܚܡܪܐ ܕܠܐ ܡܪܐ. ܚܕܟܡܐ ܕܐܒ̈ܐ ܐܬܐ ܠܗܘܢ ܘܡܘܢܦܠ ܠܗܘܢ ܚܡܪ̈ܐ ܘܫܘܪܐ ܠܗܘܢ ܒܐܟܠܐ. ܡܠܐ ܒܐܡܪܐ ܝܗܘܐ: ܝܐ ܠܝܛ̈ܐ، ܐܟܘܠܘܢ ܝܠܗ ܚܡܪܐ، ܡܪܐ ܡܝܬܐ ܝܠܗ. ܐܢ ܗܘܐ ܗܘܐ ܚܝܐ ܒܬ ܡܚܙܐ ܗܘܐ ܠܘܟܘܢ. ܘܒܣܝܡ̈ܐ ܪܒܐ، ܘܐܝܬ ܠܝ ܗܝܒܝ ܩܕ ܚܡܠܝܬܘܢ ܒܕܐܢܝ ܗܩܝܬ̈ܐ ܒܣܝܡ̈ܐ، ܘܒܫܒܩܢܘܟܘܢ ܒܫܝܢܐ ܗܠ ܫܒܘܥܐ ܕܒܐܬܝܐ ܝܠܗ، ܐܠܗܐ ܡܢܬܐ. ܦܘܫܘܢ ܒܫܝܢܐ.